ສະຫວັດດີຄັບເພື່ອນໆ ກ່ອນເຂົ້າມາຊົມທາງຊ່ອງສະຫຼອງໄຊອິນເຕີ ໂປດໃຊ້ວິຈາລະນະຍານໃນການຮັບຊົມທາງຊ່ອງດ້ວຍນະຄັບ. ມື້ນີ້ມາພົບພໍ້ກັນໃນສູດຄຳນວນຂອງອາຈານເທບນະຄັບເນາະ. ສູດຄຳນວນຂອງອາຈານເທບ ວັນທີ 16 ພຶດສະພາຄົມ ເດືອນນຳເຮົານີ້ແຫຼະຄັບ. ມັນເປັນວັນທີ 16 ພຶດສະພາເນາະຄັບເນາະ ເບິ່ງເອົາເດີພີ່ນ້ອງ. ຜົມກໍບອກໄວ້ຫຼາຍຄັ້ງຫຼາຍຫົນຫຼາຍເທື່ອແລ້ວລະຄັບ ໃນວົງກົມສີແດງ ໃນວົງກົມສີແດງເດີພີ່ນ້ອງເດີ ໃນວົງກົມສີແດງນີ້ນະ ເລກເດັ່ນ 684 ນະຄັບ ເລກເດັ່ນ 684 ເລກໃນຫຼັກນະຄັບ ຈັບໃນຫຼັກ ຫຼັກ 6 ຫຼັກ 8 ຫຼັກ 4 ທີ່ຜູ້ຈັດທຳລົງໄປກໍຄື ຫຼັກ 6 ຫຼັກ 8 ຫຼັກ 4 ຈັບເປັນສອງໂຕໃຫ້ ຫຼັກ 6 ກະ 96 91 ຈັບຫຼັກ 8 ກະ 81 83 ຈັບຫຼັກ 4 ກະ 47 49 ເນາະຄັບເນາະ. ເລກຕົວຕົງ ເລກຕົວຕົງນະຄັບເນາະ ສຽງແຫບຈັກໜ່ອຍມື້ນີ້ ບໍ່ມີສຽງປານໃດ ບໍ່ມີສຽງປານໃດກໍຕ້ອງເຮັດນະຄັບເນາະ ເພື່ອວ່າຢາກໃຫ້ພີ່ນ້ອງໄດ້ສຶກສາ ຢາກໃຫ້ພີ່ນ້ອງເຫັນ ແລ້ວກໍໃຫ້ພີ່ນ້ອງຈັບເອົາໃນຫຼັກສູດຄຳນວນຂອງອາຈານເທບເດີຄັບເດີ. ຜູ້ໃດແນມບໍ່ທັນ ຫຼືວ່າເບິ່ງບໍ່ທັນ ຂຽນເອົາເດີຄັບເດີ ຂຽນເອົາທີ່ຜົມເຮັດໄວ້ດົນໆ ຈັ່ງຊີ້ລະຄັບ ຂຽນເອົາຊະກ່ອນ ຂຽນເອົາໃນຫຼັກໃດ ຫຼັກທີ່ຜົມເຮັດລົງໄປນີ້ລະຄັບ ຂຽນເບິ່ງເດີ ຂຽນແລ້ວມາຄຳນວນເບິ່ງ ຫຼັກຕົງໆ ນະຄັບ 38 59 41 ກໍລອງຈັບໃສ່ກັນເບິ່ງເດີຄັບເດີ ເທີບລົງມາລອງຈັບໃສ່ກັນເບິ່ງ ໃນງວດທີ່ແລ້ວ ມັນກໍເຂົ້າຢູ່ຄັບ ແຕ່ວ່າຈັບເລກ ຜົມກໍໄປຈັບ 630 630 833 38 ໄປນຳເອົາທີ່ 38 ເທິງບົນເທິງລ່າງ ມັກຫຼາຍ 38 ເນາະ ເບິ່ງເພິ່ນອອກມາເດີຄັບ ບັດນີ້ 388 ພະນາ ອອກມາໄດ້ຈັ່ງໃດ ກໍແທນທີ່ຊິວ່າ 383 ໄປຈັ່ງຊັ້ນ 883 ໄປຈັ່ງຊັ້ນ ອັນນີ້ 388 ມັນເລກຕອງ 88 ຜູ້ໝານກໍໝານຄັບ ຜູ້ບໍ່ໝານກໍບໍ່ໝານ ເປັນຫຍັງຄັບ ມັນຈັ່ງວ່າຈັ່ງຊັ້ນ ມັນອອກ 88 ແໝ ຜູ້ລາງຄົນກໍຄິດພໍ້ 99 ແໝ ຊື້ເລກ 99 ແໝ 33 44 66 ແໝ ອັນລະອອກ 88 ພະນະ ໂອ້ຍ ເລກເນາະ ຜົມກໍວ່າແມ່ນຄັກແລ້ວລະ ສຽງແຫບຄັບ ມື້ນີ້ສຽງບໍ່ດີປານໃດ ຂໍອະໄພເດີພີ່ນ້ອງເດີ ຂໍອະໄພຫຼາຍໆ ສຽງບໍ່ດີ ມື້ນີ້ກໍອາກາດດີຢູ່ຄັບ ອາກາດດີ ມື້ນີ້ກໍໄດ້ເຮັດໃຫ້ພີ່ນ້ອງເບິ່ງ ໃນຫຼັກສູດຄຳນວນຂອງອາຈານເທບເດີຄັບເດີ ຜູ້ເຄີຍຕິດຕາມ ຜູ້ເຄີຍເຂົ້າມາສຶກສາຮຽນຮູ້ໃນວົງກົມສີແດງ ຄືຊິເຂົ້າໃຈນະຄັບເນາະ ຜົມກໍເຮັດມາຫຼາຍປີແລ້ວ ຫຼາຍປີແລ້ວ ກໍໃຫ້ພີ່ນ້ອງເບິ່ງເອົາເດີຄັບເດີ ສ່ວນໃຫຍ່ແລ້ວຜົມກໍຊິບອກໃນທາງຊ່ອງນີ້ລະຄັບ ຄັນບອກ ສົ່ງໃຫ້ຜູ້ນັ້ນ ສົ່ງໃຫ້ຜູ້ນີ້ ໂອ້ຍ ມັນບໍ່ແມ່ນໜ້ອຍເດ້ຄັບ ມັນກໍບໍ່ແມ່ນໜ້ອຍເນາະຄັບເນາະ ກໍໃຫ້ເຂົ້າມາເບິ່ງໃນທາງຊ່ອງເດີຄັບພີ່ນ້ອງ ຜູ້ມັກຫຼັກໃດກໍຈັບເອົາເດີ ມັກຫຼັກໃດກໍຈັບເອົາ ຂະຫຍັບລົງມາຄັບ ຂະຫຍັບລົງມາ ຂະຫຍັບລົງມາ ຂະຫຍັບລົງມາທາງໃຕ້ ຊອບເນາະຄັບ ເລກທີ່ຜູ້ຈັດທຳລົງໄປ ມັກ ກໍຄືມັກຈັ່ງຊີ້ລະຄັບ ເລກກັນ ມັກຕາມຕຳລາເນາະຄັບເນາະ ຄວາມຢາກໄດ້ມັນກໍຢາກໄດ້ຫຼາຍ ແຕ່ຄວາມມັກມັນກໍມັກຢູ່ຄັບ ແຕ່ວ່າເຮົາຊິຕັດສິນໃຈຊື້ແບບໃດ ແຕ່ວ່າກໍເບິ່ງແດ່ເດີຄັບເດີ ການລົງທຶນ ມັນມີເຂົ້າ ມີອອກ ມີຫຼຸດ ມີພາດເດີຄັບເດີ ເລກມັກ ເລກຊອບ ມັກຫຼາຍ ແລ້ວກໍເລກກັນນະຄັບ ເລກກັນມີສອງໂຕ ເລກກັນມີສອງໂຕ ສ່ຳນັ້ນລະຄັບ ເລກກັນມີສອງໂຕ ຄືກັນໃຫ້ພ້ອມ ກັນຫຍັງຄັບ? ເລກກັນສ່ວນໃຫຍ່ແລ້ວ ມັນກະດົນໆ ມັນກະເຂົ້າດອກ ຫວ່າງຫັ້ນກະກັນໄວ້ 07 ໂອ້ ພາກັນໄປຊື້ 07 ນຳ 07 ວ່າຊັ້ນ ບັດອອກມາແລ້ວອອກເລກກັນ 06 ວ່ານະ ໂອ້ຍ ຕີລັງກາກັບຫຼັງທົນ ບາດໜຶ່ງ ຕົກໂພນໄວ ບາດໜຶ່ງ ຕົກໂພນຕຶ້ມເລີຍນະ. ເອົາ ຂໍໃຫ້ພີ່ນ້ອງນະຄັບເດີ ເຂົ້າມາເບິ່ງແລ້ວກໍຊ່ອຍກັນກົດຕິດຕາມ ກົດຕິດຕາມໃຫ້ໄວ້ນຳແດ່ ພີ່ນ້ອງຈັ່ງຊິເຫັນ ກົດກະດິ່ງພ້ອມເດີ ຄັນບໍ່ກົດກະດິ່ງ ມັນເຮັດລົງໄປກໍບໍ່ໄປຫາພີ່ນ້ອງເດີ ເຮັດລົງໄປກໍໄປເບິ່ງໃນຊ່ອງ ຄັນບໍ່ມີກະດິ່ງເຕືອນ ມັນກໍບໍ່ໄດ້ຍິນເດ້ ເຮັດລົງໄປປັບ ມັນສາມສີ່ວິດີໂອກໍບໍ່ຮູ້ເດ້ ເວັ້ນແຕ່ເຮົາຊິຄິດພໍ້ໄປເບິ່ງ ຄັນຜູ້ໃດກົດກະດິ່ງພ້ອມ ດູທັງໝົດນັ້ນ ມັນໄດ້ຂຽນໄວ້ຢູ່ນະ ເຮົາກະກົດທັງໝົດ ດູທັງໝົດນັ້ນລະ ກົດໄວ້ ຍາມເວລາຜົມເຮັດວິດີໂອປັບ ມັນກະຊິຕິ່ງໄປເຕືອນພວກທ່ານ ສະຫຼອງໄຊອິນເຕີ ພຸ້ນນະ ມາແລ້ວ ມາແລ້ວ ຊິວ່າຕົວະເນາະ ເບິ່ງເອົາເດີພີ່ນ້ອງ ນີ້ແຫຼະ ຄືຜູ້ຈັດທຳລົງໄປນີ້ກະມັກຄືກັນຄັບ ມັກເດ້ ມັກແຖວຊອບເລກນີ້ລະ ຊອບນີ້ລະ ແຕ່ວ່າຊິລົງທຶນຕົວໃດນັ້ນ ກະຕ້ອງມາເບິ່ງມື້ເລກທີ່ອອກອີກເທື່ອໜຶ່ງ ສ່ວນໃຫຍ່ແລ້ວຜົມຊື້ສະຫຼາກ ຜົມກໍຊິຊື້ລອດຕະລີ ສ່ວນໃຫຍ່ຫຼິ້ນລອດຕະລີ ຫຼິ້ນໃຕ້ດິນກະໜ້ອຍໆຄັບ ບໍ່ຫຼາຍ ໜັກລອດຕະລີ 3883 338 ໂອ້ຍ ເຕັມທີ່ເລີຍ ຕົກໂພນຕຶບ ຕົກໂພນເລີຍ. ໃຫ້ພີ່ນ້ອງເບິ່ງເອົາເດີຄັບເດີ ທີ່ຜົມເຮັດໄວ້ຫຼາຍໆ ເຮັດໄວ້ດົນໆ ໃຫ້ພີ່ນ້ອງຂຽນເອົາເດ້ ບໍ່ແມ່ນຫຍັງເດ້ ເຮັດໃຫ້ພີ່ນ້ອງຂຽນເອົາປາກກາສະໝຸດມາຂຽນນຳແດ່ ຂຽນໄວ້ ຄັນເບິ່ງແລ້ວມັນລືມ ຈຳບໍ່ໄດ້ ເບິ່ງດູໆ ຄັນລືມ ຫຍັບຂຶ້ນມາເບິ່ງເທິງໆ ພີ້ຄັບ ຫຍັບຂຶ້ນມາເບິ່ງເທິງໆ ຫຼັກຫົກ ຫຼັກແປດ ຫຼັກສີ່ ເບິ່ງວົງກົມແດງໆໃຫຍ່ໆ ແລ້ວກໍເບິ່ງຫຼັກທີ່ຜົມຂຽນໃຫ້ເປັນເລກຫຼັກເນາະຄັບເນາະ ແຕ່ວ່າໃນຊ່ອງສີແດງທາງໃຕ້ນີ້ ໃຫ້ພີ່ນ້ອງຈັບລອງເບິ່ງເດີ ໃນເດືອນນີ້ເດີ ວ່າຊິໂຊກດີບໍ່ ຊິໝານບໍ່ນະ ໃຫ້ຈັບເອົາ ຜົມຄິດວ່າຢູ່ໃນຊ່ອງນີ້ຄັບ ຊ່ອງຂ້າງລ່າງນີ້ລະ ເລກມັນຊິຢູ່ໃນຊ່ອງຂ້າງລ່າງ ທີ່ຜົມເຮັດເຄື່ອງໝາຍບວກໄວ້ ຜົມຄິດວ່າມັນໜ້າຊິຢູ່ໃນນີ້ລະ ເພາະວ່າເລກຫຼັກຂອງຜົມນີ້ມັນເປັນເລກຫຼັກໃນວົງກົມສີແດງໆໃຫຍ່ໆນະ ເປັນ 6 ກັບ 84 ເລກເດັ່ນທີ່ມັກກໍຄືເລກ 4 ເລກ 8 ເລກ 6 ບໍ່ມັກເທົ່າໃດຄັບ ເພາະວ່າມັນຢູ່ຊ້າຍສຸດແໝ ມັນຢູ່ຊ້າຍສຸດ ມັນກໍເລີຍບໍ່ມັກ ມັກເລກ 8 ກັບເລກ 4 ບາດນີ້ຍາມເວລາເຮົາຈັບຄູ່ນະຄັບ ຈັບຄູ່ນະ ເຮັດເປັນຊ່ອງເລກໃນຫຼັກຈັບຄູ່ນະ ໃຫ້ພີ່ນ້ອງເບິ່ງເດີ ໃນຊ່ວງນີ້ເປັນຊ່ວງໃກ້ຊິລົງໄຮ່ລົງນາແລ້ວ ໃກ້ຊິລົງໄຮ່ລົງນາແລ້ວ ຜູ້ລາງຄົນກໍໄດ້ຫວ່ານແລ້ວເນາະຄັບເນາະ ຫວ່ານເຂົ້າ ຜູ້ລາງຄົນກໍບໍ່ທັນໄດ້ຫວ່ານ ຜູ້ລາງຄົນກໍລໍຈັງຫວະ ລໍຝົນລໍນ້ຳຢູ່ ຜູ້ລາງຄົນກໍນຳເລີຍຄັບ ດຽວນີ້ກໍຜາຍຂຶ້ນມາຍາວແລ້ວ ກໍມີ ກໍໃຫ້ລະມັດລະວັງເດີຄັບເດີ ຊ່ວງນີ້ກໍຈະ ມັນເປັນພາຍຸລະດູຮ້ອນ ໃນລອບປ່ຽນຝົນຟ້າ ຊ່ວງນີ້ລະສຳຄັນ ໃຫ້ພີ່ນ້ອງລະມັດລະວັງເດີຄັບເດີ ຊ່ວງນີ້ກະໃຫ້ພີ່ນ້ອງໄດ້ຂຽນເອົາຈັກໜ່ອຍ ຂຽນເອົາເດີນີ້ ຂຽນເອົາໃຫ້ໝົດນີ້ລະ ຂຽນໄວ້ແລ້ວກໍໄປເບິ່ງ ມັກຕົວໃດກໍຄັດສັນເອົາ ໃນວິດີໂອຜົມນີ້ ຄືຊິບໍ່ຫຼຸດດອກຄັບໃນງວດນີ້ ເພາະວ່າງວດຫວ່າງຫັ້ນກໍບໍ່ຫຼຸດຄືກັນ ບໍ່ຫຼຸດຫຍັງ 6 60 38 ເລກຈັບໄດ້ກໍຄື 60 63 38 ໂອ້ຍ ນຳບໍ່ທັນ ຕົກໂພນໄວບາດໜຶ່ງ ໜ້ອຍໆໜຶ່ງ ແຕ່ວ່າອັນ 60 ບໍ່ຊື້ເດີ້ບາດນະ 60 ນະ 06 ໄປຊື້ 30 ພຸ້ນນະບາດນີ້ ຊື້ 07 ພຸ້ນນະ ມັກຫຼາຍ ນຳເອົາຊະວ່າຊັ້ນ ຕີລັງກາຫຼັງຊົນມາເລີຍ ໂອ້ຍ ພີ່ນ້ອງເອີຍ ຊັ້ນດອກ ເອົາ ງວດນີ້ເອົາ ວ່າກັນອີກ ວ່າກັນໃໝ່ ເພິ່ນບໍ່ເຊົາໝູນດອກ ເພິ່ນເຊົາໝູນຍາມໃດ ເຮົາຈັ່ງເຊົາຫຼິ້ນເນາະ ເພາະວ່າເພິ່ນເຮັດໃຫ້ເຮົາຫຼິ້ນ ເຮົາຈັ່ງໄດ້ຫຼິ້ນ ເຮົາຈັ່ງໄດ້ຄິດຄຳນວນ ຄັນເພິ່ນບໍ່ໝູນໃຫ້ເຮົາເບິ່ງ ເຮົາກໍບໍ່ໄດ້ຄິດຄຳນວນນະ ຄິດຄຳນວນຕາມຕົວເລກອັກສອນທີ່ໄດ້ຮັບມາຈາກທາງລັດຖະບານ ເພິ່ນໝູນຕິວໆອອກມາແລ້ວ ເຮົາຈັ່ງໄດ້ເຮັດໄດ້ທຳ. ນີ້ເປັນວິດີໂອຂອງສະຫຼອງໄຊອິນເຕີເນາະຄັບເນາະ ກໍຝາກກົດຕິດຕາມໄວ້ນຳເດີພີ່ນ້ອງເດີ. ໃນຊ່ວງນີ້ຜົມກໍຂໍສະຫວັດດີກ່ອນຄັບ ສະຫວັດດີຄັບທ່ານຜູ້ຊົມ.